ଋଷି ଭରଦ୍ୱାଜ ଋଷି କାଁ କଲେ ଯେ ଆସିବ ଏ ପର୍ବତକୁ, ଶୁଣ ସନ୍ଥ ନର, ଶାପ୍ୟ ଦେହୁ ଅଛି ମୁହିଁ, ମୃଗୁଣୀ ରୂପ ହେବ ତାର। ମାନେ ଆଜିଠୁ ମୋର୍ ପର୍ବତକେ କୁଟିଆକେ ଆଶ୍ରମକେ ଯିଏ ଆସବା, ପାଦ ମାରି ଦଉନ୍ ସେ ଗୁଟେ ମୃଗୁଣୀ ହେଇଯିବା ବୋଲିକରି ଅଭିଶାପଟା ଦେଲେ। ତ ଯେନ୍ ବାଟେ ରାମଚନ୍ଦ୍ର ଅସୁରୀର ଗର୍ଭରେ ଯାଇଛନ୍, ପାର୍ବତୀଙ୍କର ଶାପରେ ଲକ୍ଷ୍ମଣ ପଥର ହେଇଛନ୍, ଇଆଡ଼େ ସୀତା ଚିନ୍ତା କଲେ। ସୀତା ଚିନ୍ତା କଲେ, ଦୁଇ ଭାଇକେ ଦୁଇ ଭାଇ ଗଲେ। ମୁଇଁ ହେଲେ ଯାଏସି ଟିକେ ଖୋଜି। ଯେହେତୁ ରାମ, ଲକ୍ଷ୍ମଣ ଏବଂ ସୀତା ବନବାସ 14 ବର୍ଷ ଯାଇଥିଲେ ବୋଲି ସେଇ ତିନି ଲୋକଙ୍କୁ ଶ୍ରାଦ୍ଧ ପୂରଣ କରାଗଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଯେହେତୁ ରାମ ହେଲେ ଜ୍ୟେଷ୍ଠ ପୁତ୍ର। ହଁ, ହୋ। ତ ସେଥିପାଇଁ କାଣା ହେଇଛେ? କାଣା ହେଇଛେ? ତ ସେହି ଦଶରଥଙ୍କର ଶ୍ରାଦ୍ଧ ପାଇଁ। ଆଚ୍ଛା, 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 ଆଚ୍ଛା। ହଁ, ହୋ। ତ ସୀତା ଯେତେବେଳେ ଖୋଜି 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 ଯାଉଛନ୍। ଯାଉଛନ୍। ଭରଦ୍ୱାଜ ଋଷିଙ୍କର ଆଶ୍ରମରେ ପାଦ ଦେଲେ ତ କଥା। ଆଚ୍ଛା, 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 ଆଚ୍ଛା। କ୍ଷଣେ କ୍ଷଣେ ସୀତା ଦେବୀ ଗୋ। ଫସିଗଲେ। ରାମ, ଲକ୍ଷ୍ମଣ ଏବଂ ସୀତା। ତିନ୍ ଜାଗାରେ ଫସିଗଲେ ତିନ୍ ଲୋକ୍। ତ ଏମାନକେ ଯଦି ଉଦ୍ଧାର ନାଇଁ କଲେ କାଣା ହେବା? କାଣା ହେବା? ଭରଦ୍ୱାଜ ଋଷି ଚିନ୍ତା କଲେ। କାଣା ଚିନ୍ତା କଲେ? ଏମାନକେ ଯଦି ଉଦ୍ଧାର ନାଇଁ କରାଯିବା, ତ ରାମାୟଣ ଅଧା ଖଣ୍ଡରେ ରହିଯିବା। ରହିଯିବା। ସାତ ଖଣ୍ଡ ରାମାୟଣ ବର୍ଷ। ଓହୋ। ହେଥିଲାଗି ଅଧ ଖଣ୍ଡିଆ ରାମାୟଣ ହେଇଯିବା ବୋଇଲେ କାଣା କଲେ? କାଣା କଲେ? ଭରଦ୍ୱାଜ ଏମାନକେ ଯଦି ଉଦ୍ଧାର ନାଇଁ କଲେ କିଏ କରବା? କିଏ କରବା ବୋଇଲେ? ଶିବ ପାର୍ବତୀ ପାଖରେ ମିଳିଲେ ଏଥୁ ଅନ୍ତର କଥା ଶୁଣ ସାଧୁ ଜନ। ପାର୍ବତୀଙ୍କ ବାକ୍ୟରେ ସେ ଉଦ୍ଧାର ହୋଇଲେ। ଲକ୍ଷ୍ମଣ ଉଠିଣ ଦେଖ ଅନାଇ ଚାହିଁଲେ। ଶ୍ରୀ ରାମ ଜୟ ରାମ ଜୟ ଜୟ ରାମ। ସଂକଟ ମୋଚନ ବୀର ହନୁମାନ। ତ ଭରଦ୍ୱାଜ ଋଷି ମନ୍ତ୍ର ବଳରେ କାଣା କଲେ? କାଣା କଲେ? କୈଳାସପୁରକୁ ଗଲେ। କୈଳାସପୁରର ବାସସ୍ଥାନ କାହାର? ଦେବଦେବ ମହାଦେବ। ମହାଦେବଙ୍କର। ତ ଶିବ ପାର୍ବତୀ ପାଶେ ଯାଇକିରି ଭରଦ୍ୱାଜ ଋଷି ଜଣାଣ କରିକି କାଁ ବୋଇଲେ? କାଁ ବୋଇଲେ? ଶେଷନାଥ। ଆଚ୍ଛା, ଆଚ୍ଛା, ଆଚ୍ଛା। ଲକ୍ଷ୍ମଣଙ୍କର ପୂର୍ବ ଜନ୍ମ ହେଲା ଶେଷନାଥ ଅବତାର। ଆଚ୍ଛା, ଆଚ୍ଛା। ଶେଷନାଥ ହେଲେ କିଏ? ବିଷ୍ଣୁ ଯେନ୍ତା ଅନନ୍ତ ସର୍ପରେ କରସନ୍, ସେହି ଅନନ୍ତ ସର୍ପ ହେଲେ ଲକ୍ଷ୍ମଣ। ଲକ୍ଷ୍ମଣ। ତ ବିଷ୍ଣୁଙ୍କର ଅନନ୍ତ ସର୍ପ ହେଲେ ସେହି ଲକ୍ଷ୍ମଣ। ବର୍ତ୍ତମାନ ତମେ ପଥର କରିଦେଇଛ ପାର୍ବତୀ ମାତା। ତୁମେ ବର୍ତ୍ତମାନ ଉଦ୍ଧାର କରିଦିଅ ଭାଇ। ଦିଅ ବୋଇଲେ। ଭରଦ୍ୱାଜ ଋଷିଙ୍କର ବାଣୀ ଶୁଣିକରି ପାର୍ବତୀ ଖୁସି ହେଇଗଲେ ଆର୍ ଜଣାରେ କାଣା କଲେ? କାଣା କଲେ? ତଥାସ୍ତୁ କରିଦେଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ପୁଣି ଥରେ ପଥରରୁ ଲକ୍ଷ୍ମଣ ରୂପରେ ଆସିଗଲେ। ଆଚ୍ଛା, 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 ଆଚ୍ଛା। ତାପରେ ବ୍ରହ୍ମା କାଣା କଲେ? କାଣା କଲେ? ଆଗୋ ବ୍ରହ୍ମା ତହୁଁ ଚାଲିଲେ ଗୋ ସୁରେଖା ପାଶର। ସୁରେଖା ପାଶର କି ଗୋ ସୁରେଖା ପାଶର। ସୁରେଖାକୁ ବୋଇଲେ ତୁ ରାମକୁ ଉଦ୍ଧାର। ରାମକୁ ଉଦ୍ଧାର ଦିଅ, ରାମକୁ ଉଦ୍ଧାର। ବ୍ରହ୍ମା ଗଲେ ସୁରେଖା ଅସୁରୀଙ୍କର ପାସରେ। ହଏ, ହଏ। ଆଉ ସୁରେଖା ଅସୁରୀକେ କହିଲେ, ତୁଇ ବର୍ତ୍ତମାନ ଲାଗି ମତେ ବର ମାଗିଥିଲେ ମୁଇଁ ତଥାସ୍ତୁ କରିଦେଇଥିଲି। ହଁ। ହେଲେ ରାମଚନ୍ଦ୍ର ପ୍ରଭୁ ନାରାୟଣ ସ୍ୱରୂପୀ। ଆଚ୍ଛା। ସେମାନେ କେଭେ ବି ତୋର ପେଟେ, ମାନେ ତାଙ୍କର ପିଣ୍ଡ କେବେ ଦହନ ହେଇପାରିବ ନାହିଁ। ହଁ। ତୁଇ ଅସୁରୀ ହେଲେ ସୁଦ୍ଧା ସେଇ ରାମଚନ୍ଦ୍ରକୁ ଉଦ୍ଗାରି ନ ଦେବେ। ଆଚ୍ଛା, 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 ଆଚ୍ଛା। ଉଗଲେ ଦେବେ। ଭଲ କହ ନା ବାହା। ହଁ, ହଁ। କ୍ଷଣେ କ୍ଷଣେ ସୁରେଖା ଯେ ଉଦ୍ଗାରି ନ ଦେଲେ, ଭୂମଣ୍ଡଳୁ ପାଣି ଛିଞ୍ଚି ହେ ବ୍ରହ୍ମା ଜୀବ ନ୍ୟାସ କଲେ। ଶ୍ରୀ ରାମ ଜୟ ରାମ ଜୟ ଜୟ ରାମ। ସଙ୍କଟ ମୋଚନ ବୀର ହନୁମାନ। ତ ସୁରେଖା ଅସୁରୀ ଯେତେବେଳେ ବ୍ରହ୍ମାଙ୍କର କଥା ମାନିକରି କାଣା କଲେ? କାଣା କଲେ? ଉଦ୍ଗାରିଣ ଦେଲେ। ଆଚ୍ଛା, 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 ଆଚ୍ଛା। ଉଦ୍ଗାରିଣ ଅର୍ଥ ହେଲା ବାତି କରିଦେଲେ। ବାତି କରିଦେଲେ। ବାତି କରିଦେଲେ ତ ପିଣ୍ଡ ବ୍ରହ୍ମାଣ୍ଡ ଏକମତ ତାହା ଜାଣନ୍ତି ସୁପଣ୍ଡିତ। ସୁପଣ୍ଡିତ। ପିଣ୍ଡ କହିଲେ ଶରୀର, ଆଚ୍ଛା, ଆଚ୍ଛା, ଆଚ୍ଛା। ବ୍ରହ୍ମାଣ୍ଡ କହିଲେ ପୃଥିବୀ। ପୃଥିବୀ। ଏ ମହୀରେ ଦେବ ବହି। ଏ ମହୀରେ ଦେବ ବହି। ଆଚ୍ଛା, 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 ଆଚ୍ଛା। ଦେବତା ହେଲେ ମଧ୍ୟ ମରଇ। ମରଇ। ହଁ, ହଁ, ହଁ। ତ ସଖା, ତ ରାମଚନ୍ଦ୍ର ଯେତେବେଳେ ଉଦ୍ଧାର ହେଇଗଲେ, ତ ଉଦ୍ଗାରିଣ ଦେଲେ ସୁରେଖା ଅସୁରୀ, ରାମଙ୍କର ଜୀବନ ନେଇଥାଏ। ନେଇଥାଏ। ଜଣେ ଯଦି କାହାର ଗର୍ଭରେ ଗଲେ ତାର ଜୀବନ ରହବା? ରହବା କେ ବୁଆ? ତାଙ୍କର ଜୀବନ ଥାଇ। ଆଚ୍ଛା, ଆଚ୍ଛା, ଆଚ୍ଛା। କମଣ୍ଡଳ ପାଣି ଛିଞ୍ଚିଲେ, ବ୍ରହ୍ମାର ଜୀବନ ନ୍ୟାସ ମନ୍ତ୍ର ଉଚ୍ଚାରଣ କଲେ। ଓହୋ। ଆଉ ରାମଚନ୍ଦ୍ରକୁ ଜୀବନ ନ୍ୟାସ କରିଥିଲେ। କରିଥିଲେ। ତ ରାମଚନ୍ଦ୍ର ଯେତେବେଳେ ଜୀବନ ନ୍ୟାସ କଲେ, ଆଚ୍ଛା, ଆଚ୍ଛା, ଆଚ୍ଛା। କଳାର ସମ୍ମାନ ରଖି ସେଇ ବାପା ମଧ୍ୟ 20 ଭାରତ ପ୍ରଦାନ କରିଛନ୍। ଆଉ ପ୍ରଶ୍ନ କରିଛନ୍ ସଖା। ହଁ, ହଁ। ଇ ଶାସ୍ତ୍ର ସରିଗଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଚାଲବା ସେଟା। ତାଙ୍କରଟା ଚାଲବା ବୋଲ। ଅପେକ୍ଷା କର ବାପା। ତାଙ୍କରଟା ସ୍ଥଗିତ କରାଗଲା, ସ୍ଥଗିତ କରାଗଲା। ତାପରେ ତମରଟା ଯିବା। ଓହୋ, ପ୍ରିଣ୍ଟ ରଖା ହେଇଛି। ଓହୋ। ତାପରେ ଯେତେବେଳେ ରାମଚନ୍ଦ୍ର ଜୀବନ ନ୍ୟାସ ପାଇଲେ, ପାଇଲେ। ଭରଦ୍ୱାଜ ଋଷି କହିଦେଲେ ଯେ, ହଁ, ହୋ। ହେ ରାମଚନ୍ଦ୍ର, ଆଚ୍ଛା, ଆଚ୍ଛା। ତୁମର ସୀତା ମଧ୍ୟ ମୋର ଆଶ୍ରମରେ ଯାଇକରି ମୃଗୁଣୀ ହେଇଯାଇଛନ୍। ହେଇଯାଇଛନ୍। ତୁମେ ଉଦ୍ଧାର କର। ଉଦ୍ଧାର କର ଯାଅ ବେଲେ। ଯୋଗ ବଳରେ କାଣା କଲେ ଋଷି? କାଣା କଲେ? ଅନ୍ତର୍ଧ୍ୟାନ। ଅନ୍ତର୍ଧ୍ୟାନ ହେଇଗଲେ। ତାପରେ କାଣା ହେଇଛେ? ସଦାବେଲେ ଖାଲି ମର୍ଦଲ, ମର୍ଦଲ, ମର୍ଦଲ। ଇହାଦେ ସମ୍ବଲପୁରୀ ଯିମା। ସମ୍ବଲପୁରୀରେ ଶାସ୍ତ୍ର ବୁଝାମା। ତ ରାମଚନ୍ଦ୍ର ଚିନ୍ତା କଲେ ଯେ ସୀତାକେ ଉଦ୍ଧାର କରମି କେନ୍ତା କରି। ଭରଦ୍ୱାଜ ଋଷିଙ୍କର ଆଶ୍ରମରେ ଯିଏ ବି ଗଲେ ମୃଗୁଣୀ ହେଇଯିବା। ହେଇଯିବା। ମୁଇଁ ଯଦି ଆନି ଯିମି ବେଲେ ମୁଇଁ ବି ମୃଗୁଣୀ ହେଇଯିମି ବେଲେ। ଆର୍ ରାମଚନ୍ଦ୍ର ଚିନ୍ତା କଲେ। ଚିନ୍ତା କଲେ। ବହୁତ ସମୟ ଚିନ୍ତା କଲା ପରେ, ହଁ, ରାମଚନ୍ଦ୍ର ପବନକେ ଶୁରୁ କଲେ। ଆଚ୍ଛା। ଯେନ୍ ଜାଗାନେ ପବନ ନାହିଁ, ସେ ଜାଗାନେ ଜୀବନ ନାହିଁ। ଜୀବନ ନାହିଁ। ତ ପବନ ତ ସବୁ ଜାଗାରେ ଅଛେ। ଅଛେ। ରାମଚନ୍ଦ୍ର ପବନ ଦେବତାକୁ ସୁମରଣ। ଆଚ୍ଛା, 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 କାଣା ସୁମରଣ କଲେ? ଆରେ, ଆରେ, ଆରେ ପବନ। ମୋର୍ ସୀତାକେ କର ଉଦ୍ଧାର, ମୋର୍ ଜାନକୀକେ କର ଉଦ୍ଧାର। ଯା, ଯା ରେ, ଆରେ, ଯା ରେ ପବନ, ମୋର୍ ସୀତାକେ କର ଉଦ୍ଧାର, ମୋର୍ ସୀତାକେ କର ଉଦ୍ଧାର। ହେଇଛେ ରେ ମତେ ରେ ଦଶା, ଲାଗୁଛେ ଗା ସତେ ଉଠା ବସା। ହେଇଛେ ରେ ମତେ ରେ ଦଶା, ଲାଗୁଛେ ଗା ସତେ ଉଠା ବସା। ସୀତାର ପ୍ରେମ ପଡ଼ି ମୁଇଁ ହେଲିନ ପାଗଲ, ପାଗଲ। ଏ ପବନ, ମୋର୍ ସୀତାକେ କର ଉଦ୍ଧାର। ଯା, ଯା ରେ, ଯା ରେ, ଯା ରେ ପବନ, ମୋର୍ ଜାନକୀକେ କର ଉଦ୍ଧାର। ମୋର୍ ଜାନକୀକେ। କଥା ମାନିକରି ପବନ ଆଚ୍ଛା, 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 ଆଚ୍ଛା। ଭରଦ୍ୱାଜ ଋଷିଙ୍କର ଆଶ୍ରମକୁ ପହଞ୍ଚିଗଲେ। ପହଞ୍ଚିଗଲେ। ତ ସେନେ ଗୁଟେ ଯୁଡ଼େ କିଏ ପଚାରେ ସଖା? ହଜାର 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 ମୃଗୁଣୀ ଅଛନ୍। ଏ ହଜାର ହଜାର ମୃଗୁଣୀ ଦେଖି ପବନ ଚିହ୍ନି ନ ପାରିଲେ ସେ ତ ପୁଣ। ଲକ୍ଷ୍ମଣ ଯାଇକି ଦେଖିଲେ। ଦେଖିଦେଲେ। ହଜାର ହଜାର ମୃଗୁଣୀ। ମୃଗୁଣୀ ଅଛେ। ହେ ପ୍ରଭୁ ଭଗବାନ। କେନ୍ଟା ନି କେନ୍ଟା? କେନ୍ଟା ସୀତା ଯେ ମୁଇଁ ନେଇକରି ଯିମି ବୋଇଲି। ହଜାର ହଜାର ମୃଗୁଣୀ ଭିତରେ ଚିହ୍ନି ପାରବେ? ନାଇଁ ଚିହ୍ନି ପାରଲେ। ନାଇଁ ପାରଲେ। ଏ ହଜାର ହଜାର ମୃଗୁଣୀ ଦେଖି ପବନ ଚିହ୍ନି ନ ପାରିଲେ ସେ ତ ପୁଣ। ରାମଚନ୍ଦ୍ର ଆଗେ ଯାଇ ସବୁ କହିଲେ, ରାମଚନ୍ଦ୍ର ଉପାୟଟି ତାକୁ ବତେଇ ଦେଲେ। ସୀତା ପ୍ରେମରେ ପଡ଼ି ମୁଇଁ ହେଲିନ ପାଗଲ, ପାଗଲ। ଏ ପବନ, ତ ରାମଚନ୍ଦ୍ର ଉପାୟ କାଁ ବୋଲିରେ ବତେଇଦେଲେ? ଯେନ୍ ମୃଗୁଣୀ ମନ ଦୁଃଖରେ କାନ୍ଦିକରି ବସିଥିବ, ତାର ଆଗ ଦୁଇ ଗୋଡ଼ରେ ଦୁଇ ପଟ ଶଙ୍ଖା ଲାଗିଥିବ, ପଛ ଦୁଇ ଗୋଡ଼ରେ ଦୁଇ ପଟ ନୂପୁର ଲାଗିଥିବ, ସେଟା ମୋର ସୀତା। ଯ ପବନ ଆନିଦେବ ବୋଇଲେ। ଏ ପବନ, ମୋର ସୀତାକେ କର ଉଦ୍ଧାର। ଯା, ଯା ରେ, ଯା ରେ, ଯା ରେ ଚିଠି ପତର। ମୋର ସୀତାକେ ଦେବୁ ଖବର, ମୋର ପ୍ରିୟାକେ ଦେବୁ ଲେଟର। ତ ରାମଚନ୍ଦ୍ର ଉପାୟ ବତେଇଦେଲା କି, ମାନେ ପବନ ଯାଇକରି ମୃଗୁଣୀ ହେବା ସୀତାକେ ଆଚ୍ଛା, ଆଚ୍ଛା, ଆଚ୍ଛା। ଭରଦ୍ୱାଜ ଋଷିଙ୍କର ଆଶ୍ରମରୁ ବାହାର କରିଦେଲେ। ବାହାର କଲେ। ତ ଯେତେବେଳେ ବାହାର କରିଦେଲେ, ପୁଣି ଥରେ ସୀତା ସୀତା ରୂପରେ ଆସିଗଲେ। ଓହୋ। ସେଇ ମୃଗୁଣୀରୁ ସୀତା ରୂପରେ ଆସିଲେ। ଆସିଗଲେ। ତ ଦୂତୀ ଗୋ, ହେଲା କାଁ? ପୁରାଣ।